ເຈົ້າ, ລູກອະທິຖານສຳລັບພີ່ນ້ອງທຸກຄົນໃນເວລານີ້, ທຸກຊີວິດ, ຖ້າຊີວິດໜຶ່ງຊີວິດໃດທີ່ບໍ່ເຄີຍຮູ້ຈັກອົງພະເຢຊູຄຣິດເຈົ້າ, ທີ່ບໍ່ຍອມເຊື່ອໃນອົງພະເຢຊູຄຣິດເຈົ້າໃນຄ່ຳຄືນນີ້, ພະເຈົ້າ, ລູກອະທິຖານຂໍພະເຈົ້າເມດຕາຕໍ່ຄົນເຫຼົ່ານັ້ນດ້ວຍ. ຂໍໃຫ້ຮູ້ວ່ານີ້ບໍ່ແມ່ນນ້ຳພະໄທຂອງພະເຈົ້າ ທີ່ຈະເຫັນມະນຸດຜູ້ໜຶ່ງຜູ້ໃດຈິບຫາຍ ຫຼື ຕົກນະລົກໄປ. ພະເຈົ້າ, ຂໍພະເຈົ້າເປີດຕາວິນຍານຂອງພີ່ນ້ອງ ໃຫ້ຮູ້ແຈ້ງເຫັນຈິງ ໃຫ້ເຫັນຄວາມລອດພົ້ນໃນພະອົງພະເຢຊູເຈົ້າ. ລູກອະທິຖານສຳລັບພີ່ນ້ອງທີ່ເປັນເຊື່ອພະເຈົ້າແລ້ວ ແຕ່ຍັງບໍ່ໄດ້ຖວາຍຊີວິດ ແຕ່ຍັງຈົມຢູ່ໃນຄວາມບາບ. ພະເຈົ້າ, ໃນຄ່ຳຄືນນີ້ ລູກອະທິຖານເປັນພິເສດ ພະເຈົ້າ, ໃຫ້ພະວິນຍານບໍລິສຸດຂອງພະເຈົ້າໄດ້ແຕະຕ້ອງໃນສ່ວນເລິກຈິດໃຈຂອງພີ່ນ້ອງ. ຂໍພະເຈົ້າເມດຕາ, ເມດຕາຊາວລາວພວກທັງຫຼາຍດ້ວຍ. ພວກທັງຫຼາຍຕ້ອງການພະອົງເຈົ້າ, ຕ້ອງການການນຳຈາກພະເຈົ້າ. ລູກອະທິຖານຂໍພະເຈົ້າປິ່ນປົວບາດແຜພາຍໃນທຸກດວງໃຈໃນເວລານີ້. ພີ່ນ້ອງຈະມີຄວາມບອບຊ້ຳໃນອະດີດ, ມີຄວາມເຈັບປວດແຕກສະຫຼາຍໃນຈິດໃຈໃນຄ່ຳຄືນນີ້ ດ້ວຍທານຂອງພະຫັດຂອງພະເຈົ້າຢຽບອອກ. ລູກຂໍພະເຈົ້າປິ່ນປົວບາດແຜພາຍໃນ ໃຫ້ຈິດໃຈທີ່ແຕກສະຫຼາຍນັ້ນ ເປັນຈິດໃຈທີ່ຮັບການປິ່ນປົວ, ຮັບການບັນເທົາທີ່ມາຈາກພະເຈົ້າ, ເພື່ອພວກທັງຫຼາຍຈະເຂັ້ມແຂງໃນພະເຈົ້າຕໍ່ໆໄປ. ໂອ້ພະເຈົ້າ, ຂໍພະເຈົ້າໄດ້ແຕະຕ້ອງສ່ວນເລິກໃນຈິດໃຈຂອງພີ່ນ້ອງທຸກຄົນໃນເວລານີ້ ພະບິດາເຈົ້າ. ຈິດໃຈທີ່ອ່ອນແຮງ, ຈິດໃຈທີ່ເຢັນຊາ, ຈິດໃຈທີ່ວ່າງເປົ່າ, ຈິດໃຈທີ່ບອບຊ້ຳ, ຈິດໃຈທີ່ບໍ່ໃຫ້ອະໄພ, ລູກຂໍການປິ່ນປົວໃນຄ່ຳຄືນນີ້ ພະເຈົ້າ, ໃນນາມພະເຢຊູຄຣິດເຈົ້າ. ໃຫ້ທຸກດວງໃຈໄດ້ເປັນດວງໃຈທີ່ມີກຳລັງຂຶ້ນໃໝ່, ໃຫ້ທຸກດວງໃຈໄດ້ຮັບການແຕະຕ້ອງດ້ວຍພະວິນຍານບໍລິສຸດຂອງພະເຈົ້າ, ໃຫ້ທຸກດວງໃຈໄດ້ເປັນການເຜົາໄໝ້ດ້ວຍໄຟຂອງພະວິນຍານໃນຄ່ຳຄືນນີ້. ໂອ້ພະເຈົ້າ, ລູກຂໍພະເຈົ້າຈະເທາະໄຟພະວິນຍານຂອງພະເຈົ້າ ເໜືອໄຟຄົນຂອງພະເຈົ້າ, ໃຫ້ຊາວລາວທີ່ຕັ້ງແຂນສັດນີ້ຮັບການຟື້ນຟູຢ່າງແທ້ຈິງ ພະບິດາເຈົ້າ. ໃຫ້ໄຟພະວິນຍານຂອງພະເຈົ້າໄດ້ເກີດປະກາຍໄວ້ຢູ່ທຸກແຫ່ງໃນເວລານີ້. ໂອ້ພະເຈົ້າ, ຂໍການປົດປ່ອຍເຂົ້າມາດ້ວຍເຖີດ. ຮາເລລູຍາ. ພະເຈົ້າ, ລູກຂໍໃຫ້ພະຫັດຂອງພະເຈົ້າໄດ້ແຕະຕ້ອງທຸກຄົນໃນເວລານີ້ໃນນາມພະເຢຊູເຈົ້າ. ຂໍພະເຈົ້າແຕະຕ້ອງ, ຂໍພະເຈົ້າແຕະຕ້ອງໃນນາມພະເຢຊູເຈົ້າ. ໃຫ້ລິດເດດຂອງພະເຈົ້າແຕະຕ້ອງໃນເວລານີ້ ໂດຍນາມຊົງລິດຂອງພະເຢຊູເຈົ້າ. ໃຫ້ໄຟແຫ່ງການຟື້ນຟູເຂົ້າມາໃນຊີວິດຂອງພີ່ນ້ອງ, ຮັບການປິ່ນປົວບາດແຜພາຍໃນທຸກຄົນ ພະບິດາເຈົ້າ. ລູກຂໍການແຕະຕ້ອງ In the name of Jesus ໃຫ້ອຳນາດຂອງພະເຈົ້າແຕະຕ້ອງ ຕັ້ງແຕ່ຫົວເຖິງຕີນໃນເວລານີ້, ຕັ້ງແຕ່ຫົວເຖິງຕີນໃນເວລານີ້. ອຳນາດຂອງພະເຈົ້າແຕະຕ້ອງ ໃນນາມພະເຢຊູເຈົ້າ, ໃນນາມພະເຢຊູເຈົ້າ. ຂໍພະເຈົ້າແຕະຕ້ອງ, ຂໍພະເຈົ້າແຕະຕ້ອງ, ຂໍພະເຈົ້າແຕະຕ້ອງ ໃນນາມພະເຢຊູເຈົ້າ, ໃນນາມພະເຢຊູເຈົ້າ. ຂໍພະເຈົ້າປິ່ນປົວບາດແຜພາຍໃນທຸກສິ່ງ ໃນນາມພະເຢຊູເຈົ້າ. ຂໍພະເຈົ້າແຕະຕ້ອງ. ຮາເລລູຍາ. ຂໍພະເຈົ້າແຕະຕ້ອງ ໃນນາມພະເຢຊູເຈົ້າ. ຮາເລລູຍາ. ພະເຈົ້າ, ດ້ວຍພະວິນຍານຂອງພະເຈົ້າໄດ້ສຳຜັດທຸກຊີວິດໃນເວລານີ້, ທຸກຊີວິດຕັ້ງແຕ່ນ້ອຍຈົນໃຫຍ່, ທຸກຊີວິດ. ຂໍພະເຈົ້າປິ່ນປົວໃນນາມພະເຢຊູເຈົ້າ. ຂໍພະເຈົ້າອວຍພອນ, ຂໍພະເຈົ້າແຕະຕ້ອງໃນນາມພະເຢຊູເຈົ້າໃນເວລານີ້. ໃຫ້ໄຟຂອງພະເຈົ້າຕົກເຂົ້າມາ ແລະ ແຕະຕ້ອງສຳຜັດພີ່ນ້ອງທຸກຄົນໃນເວລານີ້ ໃນນາມພະເຢຊູເຈົ້າ, ໃນນາມພະເຢຊູເຈົ້າ. ຂໍພະເຈົ້າແຕະຕ້ອງດຽວນີ້. ໂອ້ ຂອບຄຸນພະເຈົ້າ, ສັນລະເສີນພະເຈົ້າ, ສັນລະເສີນພະເຈົ້າ. ໄຊຊະນະເປັນຂອງລູກຂອງພະເຈົ້າ, ເສລີພາບເປັນຂອງລູກຂອງພະເຈົ້າ. ໃນຄ່ຳຄືນນີ້ ພີ່ນ້ອງຮັບເອົາດ້ວຍຄວາມເຊື່ອ, ຮັບເອົາດ້ວຍຄວາມເຊື່ອ. ພີ່ນ້ອງຈະຈາກສະຖານີທີ່ນີ້ໄປດ້ວຍໄຊຊະນະ, ດ້ວຍເສລີພາບທີ່ມາຈາກພະເຈົ້າ, ດ້ວຍກຳລັງທີ່ມາຈາກພະເຈົ້າ, ດ້ວຍຮັບການປ່ຽນແປງທີ່ມາຈາກພະເຈົ້າ. ສັນລະເສີນພະເຈົ້າ, ສັນລະເສີນພະເຈົ້າ. ໂອ້ ຮາເລລູຍາ, ຮາເລລູຍາ, ຮາເລລູຍາ. ສັນລະເສີນພະເຈົ້າ. ໃຫ້ພະເຢຊູເຈົ້າໄດ້ຮັບກຽດ. ຂໍພະເຈົ້າອວຍພອນພີ່ນ້ອງ. First time I met ອາຈານສັນຕິ was LCC last year. ຂ້ານ້ອຍກໍບໍ່ຮູ້ວ່າອາຈານສັນຕິເປັນຜູ້ໃດເນາະ. ອາຈານເທດເພິ່ນໄດ້ເອົາຊື່ຂ້ານ້ອຍໄປເປັນນຳ youth leaders, you know. ແລະ ຫຼັງຈາກນັ້ນຂ້ານ້ອຍໄປພົບເພິ່ນມື້ he preached the first day. ກໍຄວາມຫວັງໃຈຂອງຂ້ານ້ອຍນະ ເອົາລູກໄປນຳ ເພື່ອໃຫ້ລູກປ່ຽນໃຈ, you know. My purpose at LCC was I did take my kids there, so somehow God would touch his life. You know, when Pastor Santi preached the first day, my kid came home, "Wow, see, Pastor Santi, you know, he's so outspoken and his Holy Spirit just flowed through him." And they go, "Dad, why can't you preach like that?" I told him, you know, we're not all the same. You know, God anointed him that way, God anointed the pastor in different ways, you know. So we are grateful that we have all of us here with different gifts. You know, thank you, brother, for playing the keyboard. You know, we all have different gifts and talents, and we all do the same thing to glorify the Lord. Not for ourselves, but to glorify the Lord. ຕໍ່ໄປພວກເຮົາມີເພງພິເສດ ມີຄຣິສຕະຈັກໄລອອນທີ່ວ່າທີ່ prepare ມາແລງ ມາ share ເພື່ອຈະອຸດໜູນໃຈຂອງພວກເຮົາ. Does any congregation would like to share special music? Okay. ຂໍເຊີນ New Life Baptist Church ຂຶ້ນມາເນາະ. ມາລຳກໍຂໍແທນໄປດູ ພີ່ຊິຕ້າເພິ່ນມາໄມ່ໄດ້ ວັນນີ້ຈະຂໍລຳດ່ຽວ ເໝືອນອາຈານສັນຕິເພິ່ນໄດ້ເທດໂດຍທີ່ໄມ່ມີດົນຕີ ຂ້ານ້ອຍກໍຈະລຳຕະຫຼາດໂດຍທີ່ໄມ່ມີສຽງແທນ ແຕ່ຈະລອງດູວ່າຈະມີລຳໄດ້ຫຼືເປົ່າ. ດົນຕີເພິ່ນຈະຕຽມພ້ອມນະ. ຂ້ານ້ອຍກໍສັງເກດດູ ຂ້ານ້ອຍກໍຂາສັ່ນເດີ.